ଶୁଣ ଶୁଣ ରାଧା ମାଇ, ତୋ ପ୍ରଶ୍ନ ଉତ୍ତର। ପ୍ରତିପାଦକ ପୁରାଣେ ଅଛି ଯେ ପ୍ରଚାର। ପ୍ରଥମରେ ଯଦୁବଂଶ, ଦ୍ୱିତୀୟରେ କୁରୁ। ପାଣ୍ଡବ ବଂଶକୁ ନେଇ ତିନି କାର୍ଯ୍ୟ ସରୁ। ମାଇ ଗୋ, ପ୍ରଥମରେ ଯାଦବ ବଂଶ, ଦ୍ୱିତୀୟରେ କୁରୁ ବଂଶ, ତୃତୀୟରେ ହେଲେ ପାଣ୍ଡବ ବଂଶ। ଆଚ୍ଛା, ଆଚ୍ଛା। ଏବେ ଚତୁର୍ଥ ନମ୍ବର ଶୁଣ। ଆଗୋ ଚତୁର୍ଥରେ ରୋହିଣୀ ବଂଶଟି ପ୍ରମାଣ। ପଞ୍ଚମରେ ଭୋଜ ବଂଶ କହିଲି ଗୋ ଶୁଣ। ମାଇ ଗୋ, ଯାଦବ ବଂଶ, କୁରୁ ବଂଶ, ପାଣ୍ଡବ ବଂଶ, ରୋହିଣୀ ବଂଶ, ଚାରଟା ହେଲେ। କେତେଟା ହେଲେ? ଚାରିଟା। ଚାରଟା ହେଲେ। ତ ଚୌହାନ ବଂଶ ଆଉ ଭୃଷୁଣୀ ବଂଶକୁ ନେଇକରି କେତେଟା ହେଲେ? ଛଅଟା ହେଲେ। ଆଉ 7 ନମ୍ବର ହେଲା ସାମ ବଂଶ। ସାମ ବଂଶ, ଭୋଜ ବଂଶ, ଏନ୍ତା। ହଁ, ସାମ ବଂଶରେ ରାଧା ଜନ୍ମ ହେଇଥିଲେ, କୃଷ୍ଣ ଯାଦବ ବଂଶରେ ଜନ୍ମ ହେଇଥିଲେ। ତ ଏଇଟା ହେଲା ସପ୍ତବଂଶ ଗୌଡ଼ର କଥା ଏଇଟା। ହଁ, ହଁ। ଏବେ ଯାଦବ ବଂଶ ସମାପ୍ତ ହେଲା ପରେ କିଏ ରହିଥିଲେ ଯେ ସେ କଥା ଶୁଣ। କିଏ? କୃଷ୍ଣ ତ ମରି ଯାଇଥିଲେ। ହଏ, ହଏ। ଯାଦବ ବଂଶରେ ପୁଣି କିଏ ଜନ୍ମ ହେଲା ଯେ ଆମର ଗୌଡ଼ ସମାଜ ଲୋକ ଅଛି? ଏଇ କଥା କହିଦେଲି ଯା। ମୁଇଁ ତ କହିଦେମି ଖୁଲା ଖୁଲା, ତତେ କହିଦେମି ଖୁଲା ଖୁଲା ଗୋ ଗୋପ। ନବ ଛଇଲା ଗୋ ମାଇ ମୋର୍ ନବ ଛଇଲା, ତତେ କହିଦେମି ଖୁଲା ଖୁଲା, ତତେ କହିଦେମି ଖୁଲା ଖୁଲା ଗୋ ଗୋପ। ନବ ଛଇଲା ଗୋ ମାଇ ମୋର୍ ନବ ଛଇଲା। ନବ ଛଇଲା। ଆଗ କୃଷ୍ଣଙ୍କର ନାତି ଜାଣ ଗୋ, ଅନିରୁଦ୍ଧ ତାର ନାମ ମାଇ, ଅନିରୁଦ୍ଧ ତାର ନାମ। କୃଷ୍ଣଙ୍କର ନାତି, କୃଷ୍ଣଙ୍କର ପୁଅ ହେଲେ ପ୍ରଦ୍ୟୁମ୍ନ, ପ୍ରଦ୍ୟୁମ୍ନର ପୁଅ ହେଲେ କିଏ? ଅନିରୁଦ୍ଧ। ଅନିରୁଦ୍ଧ ବାଣାସୁର ଝିଅ ସଙ୍ଗେ ଦିନେ ପ୍ରେମ କରିଥିଲେ। ବିବାହ କରିଥିଲେ। ଯାଇ ଉଷା ସାଙ୍ଗେ ପ୍ରୀତି କଲା, ଯାଇ ଉଷା ସାଙ୍ଗେ ପ୍ରୀତି କଲା ଗୋ ଦେଖ। ନବ ଛଇଲା ଗୋ ଧନ ଗର୍ଭବତୀ ଥିଲା। ତ କୃଷ୍ଣଙ୍କର ନାତି ହେଲେ ଅନିରୁଦ୍ଧ। ଅନିରୁଦ୍ଧ। ଅନିରୁଦ୍ଧ ବାଣାସୁରର ଝିଅ ହେଲେ ଉଷାବତୀ। ଉଷାବତୀଙ୍କର ସହିତ ପ୍ରେମ ସମ୍ପର୍କ ରଖିଥିଲେ। ଦେଖ, ଭଗବାନ ଆଉ ଦାନବ ଭିତରେ କିଛି ସମ୍ପର୍କ ସଖା, ମାନେ ଗୁଟେ ଆଏ। ବିବାହ ପୁରା ପୂର୍ବରୁ ଚାଲିଥିଲା। ତ ସେ ସମୟରେ କାଣା ହେଇଛେ? କାଣା ହେଇଛେ? ତ ଉଷାବତୀ ଗର୍ଭବତୀ ଅଛି। ଓହୋ, ଅନିରୁଦ୍ଧଙ୍କର ବ୍ରହ୍ମରୁ ଉଷାବତୀ ଗର୍ଭବତୀ ଥିଲେ। ହଏ, ହଏ। ଇଆଡ଼େ ଯୁଦ୍ଧ ଚାଲୁଥାଏ। ହଁ, ହଁ। ସମସ୍ତେ ତ କୌରବ ଏବଂ ମାନେ ଯଦୁବଂଶ ଯେତେବେଳେ ବିନାଶ ହେବା ସମୟ ଆଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ଶେଷ ସମୟରେ ଜାଣ ଗୋ, ପ୍ରଭୁ ସେଇ ପରମ ବ୍ରହ୍ମ ଗୋ, ପ୍ରଭୁ ସେଇ ପରମ ବ୍ରହ୍ମ। ଅର୍ଜୁନକୁ ଆଦେଶ ଦେଲେ, ଇନ୍ଦ୍ରପ୍ରସ୍ଥ ନେଇ ଯାଅ ଇନ୍ଦ୍ରପ୍ରସ୍ଥ ଭଲେ। ଅର୍ଜୁନ ତାକୁ ନେଇଥିଲା, ଅର୍ଜୁନ ତାକୁ ନେଇଥିଲା ନବବାଲା। ତତେ କହିଦେମି ଖୁଲା ଖୁଲା ଗୋ ଗୋପର, ନବ ଛଇଲା ଗୋ ମାଇ ମୋର ନବ ଛଇଲା। ବୁଲି ବୁଲି। ତ ମାଇ ଗୋ, ହଁ, ହଁ। ଯେତେବେଳେ ଯଦୁବଂଶରେ ସମସ୍ତେ ସମାପ୍ତ ହେବା ଲାଗି ଲାଗଲେ, କୃଷ୍ଣ ପ୍ରଭୁ ପରମ ବ୍ରହ୍ମ ପ୍ରଭୁ ଜାଣି ପାଇଲେ କି ଗାନ୍ଧାରୀଙ୍କର ଅଭିଶାପ ସତ୍ୟ ହେବାର ସମୟ ଆସିଲା ବୋଇଲେ। ତ ଅର୍ଜୁନକେ ଡକେଇ କରି କୃଷ୍ଣ କାଣା କଲେ, ଯେତେ ସ୍ତ୍ରୀ ପିଲାମାନେ ଅଛନ୍ ସବୁ ଇନ୍ଦ୍ରପ୍ରସ୍ଥକେ ନେଇକରି ଲୁଚେଇ ଦିଅ ବୋଇଲେ। କେତେ ଲୋକକେ ନିଅ, ଏବେ ଯେ ଆମର ଯାଦବ ବଂଶ ନାଶ ହେବା ଲାଗି ଯାଉଛି ବୋଇଲେ। ଯଦୁବଂଶ। ତ ଯେତେବେଳେ ସବୁ ଝିଅ ପିଲାମାନକେ ସବୁ ନେଇକରି ଗଲେ, ଯାଦବ ବଂଶ ତ ଅର୍ଜୁନ ଇନ୍ଦ୍ରପ୍ରସ୍ଥକେ ନେଇ ଯାଇଥିଲେ। ଆଉ ଲୁଚେଇ ଦେଇଥିଲେ ଗୋ ମାଇ। ତ ଇଆଡ଼େ ଯେତେବେଳେ ପ୍ରଭୁ ମାନେ ଶାଳିଲତା ବୃକ୍ଷ ତଲେ ଶୟନ କରିଛନ୍, ଜରାଶବର ଆସିକରି କୃଷ୍ଣଙ୍କୁ ମାରିଦେଲେ। ଜରାଶବର ମାରି ଦେଇଛନ୍। ତ ଯଦୁବଂଶ ସମସ୍ତେ ନାଶ ହେଲେ। କୃଷ୍ଣ ବି ତ ବଞ୍ଚିଥିଲା କିଏ? କିଏ? ଯେ, ଏକ ମିନିଟ। ଏକ ମିନିଟ। ଯେ ଏ ଆମର କଲି ଯୁଗେ ଗୋଟେ କଥା ହେସି ବାବୁ, ଲୋକ ଯଦି ମରି ମୁରା ନେଇ ଯାଉଛନ୍, ହଁ, ହଁ। ଯେ ତାର ବଂଶ ଗୋତ୍ର ନି ଆଇଲେ ତାହାକେ ମେଟ୍ ବି ନି ଦିଅତ କି ମୁର୍ଜୁ ବି ନି, ନିଜର ଛୁଆ ପୁତା ନି ଥିଲେ ବି, ନିଜର ଭେଇ ନି ଥିଲେ ବି, ଯେନ୍ ବଂଶର ଲୋକ ଗୋଟେ ଦେସନ୍। ହଁ, ହଁ। ଯଦି କୃଷ୍ଣ ଯଦି ମରିଗଲେ ସବୁ ତ ଯଦୁବଂଶ ନାଶ ହେଇଯାଇଥିଲେ ନା ଯେ, ଏ କୃଷ୍ଣ ଭଗବାନକେ ମୁର୍ଜୁ କେନ୍ ଦେଇଥିବା? ସେଟା କିଏ ଦେଇଥିଲେ ଜାଣିଛ ସଖା? ଆଗ ଉଷା ଗର୍ଭରୁ ଜନମ ଗୋ, ବ୍ରଜ ବୋଲି ତାର ନାମ ମାଇ, ବ୍ରଜ ବୋଲି ତାର ନାମ। ଆଗ ଉଷାବତୀ ଗର୍ଭୁ ଜନ୍ମ ଗୋ, ବଜ୍ର ବୋଲି ତାର ନାମ ମାଇ, ବଜ୍ର ବୋଲି ତାର ନାମ। ଦେଖ ଅନ୍ତିମ ସଂସ୍କାର କଲା, ଦେଖ ଅନ୍ତିମ ସଂସ୍କାର ଗୋ ମାଇ, ନବ ଛଇଲା ଗୋ ମାଇ ମୋର ନବ ଛଇଲା। ସେଇଠାନୁ ଯାଦବ ବଂଶ ଜନ୍ମ ହେଲା। ହଁ। ସେଇଠାନୁ ଯାଦବ ବଂଶ ହେଲା ଗୋ ମାଇ। ଦବସ ରସଗୁଲ୍ଲା ଗୋ ମାଇ ମୋର ନବ ଛଇଲା। ଫଗୁଣ ରଙ୍ଗ ଉଡ଼ି ଯିବାରେ, ଦେଖି କରି ତୋର ଯେତେ ତୁଇ ଏନ୍ତା ହଉଥିବୁ। ତ ମାଇ ଗୋ, ସାତ ବଂଶ ତ କହେନି, ଯାଦବ ବଂଶରେ ଯେନ୍ ଉଷାବତୀକେ ନେଇକରି ଇନ୍ଦ୍ରପ୍ରସ୍ଥରେ ଅର୍ଜୁନ ଲୁକେଇ ନେଇଯାଇଥିଲେ, ତ ସେମାନେ ତ ଗର୍ଭବତୀ ଥିଲେ ଅନିରୁଦ୍ଧଙ୍କର ଔରସରୁ। ତ ଯେତେବେଲେ ଛୁଆଟେ ଜନ୍ମ କଲେ, ତା ନାଁ ହେଲା ବଜ୍ର। ବଜ୍ରକେ ଆଣିକରି ଅର୍ଜୁନ ଆସିଲେ, କୃଷ୍ଣଙ୍କର ଅନ୍ତିମ ସଂସ୍କାର କଲେ, ସେଠାରୁ ଯାଦବ ବଂଶ ପୁଣି ଥରେ ବିଖ୍ୟାତ ହେଲା। ଓ, ବେଲେ କୃଷ୍ଣଙ୍କର ନାତି ଅନିରୁଦ୍ଧଙ୍କର ପୁଅ ବଞ୍ଚିଥିଲେ ବଜ୍ର। ହଁ, ହଁ। ଧନ୍ୟ ସେ ବଜ୍ର। ଆଗ ଯଦି ମନେ ପରତେ ନାହିଁ ଗୋ, ହରିବଂଶ ଦେଖ ଯାଇ ମାଇ, ହରିବଂଶ ଦେଖ ଯାଇ। ତୋର ସନ୍ଦେହ ଫିଟିଲା, ତୋର ସନ୍ଦେହ ଫିଟିଲା ଗୋ ଗୋପ। ନବ ଛଇଲା ଗୋ ମାଇ ମୋର ନବ ଛଇଲା। ଠାରେ ତୁମର ଯଦୁବଂଶ ପୁଣି ଥରେ ଆରମ୍ଭ। ହଁ, ହଁ, ବଜ୍ର ଠାରୁ ପୁଣି ଥରେ ଯଦୁବଂଶ ବିଖ୍ୟାତ ହେଲା। ତ ମାଇଁ ଗୋ, ଆମେ 120ଟା ବର୍ଗ ଗୋ ମାଇଁ। 120ଟା କାଁ କାଁ ବର୍ଗ? 120ଟା ବର୍ଗ। ଗୌର ଲୋକ? ହଁ। 6 କୋର ଗୌର କି 9 କୋର ମଗଧା ବଲସ, ବୋଲାଏ ଆଏସି।